မိလျင်လောင်ပြီးဘေးကြီးရှိကဝတ္တပရိတ်အောင်ဟိတ်တရစေမိဘေးပြည့်ဤလို့ဆိုတဲ့အတိုင်းအန္တရာယ်မိဘေးကင်းဝေးစေရန်ဝတ္တသုတ်တံကိုရွတ်ဖတ်ပူဇော်ပါမယ်ဝရိန္တံဘောရိတံပါရိနိဗ္ဗတံဝတ္တဇာတိယံယတတိစေနဒါဝက်ကိမဟာတတ္တံဝိဝဇယိထေရတသာရိဗုဒ္ဓတလောကနာထေနပါတိတံကပ္ပထာယေမဟာတေဇံပရိတံတံဗနာမဟေအတ္တိလောကေသီလဂုဏောသစ္ဆံသောစေယနုဒ္ဒယဒေနာသစ္စေနာကာဟာမိသစ္စာကရိယမုဒ္ဓမံအာဝဇိတဝဓမ္မဗလံတရိတဝပုပ္ပကေဇိနေသစ္စာဗလမဝတ္တာယသစ္စာကရိယာမကတံတန္တိပက္ခအပါဒနာတန္တိပါဒာအဝေစနာမာတာပိတာဇာနေခန္ဓာဇာတဝေရပဋိကမသာသစ္စေကတိမရှံမာပစ္စလိတောတိခိဝိဇေတိတောလတဂရိတာနိဥဒကံပတ္တဝါယထာတိခိသစ္စေနာမေတမောနတ္တိဧတမေသစ္စာပါရမီဝတ္တသုတ်တံဝရခတုဝတ္တသုတ်တံဝတ္တသုတ်ပရိတယဒေသနာတော်မြတ်သည်ဟောတုံမကံပရိတယစိတ်ဓာကြည်ပြိုနာယူကြညာတဲ့မျိုးကောင်းသားမျိုးကောင်းသမီးတို့အားရခတုကိုလည်းကြံမာစိတ်ချမ်းသာ၍မိဘေအဖျားဖျားကင်းဝေးกว่าအောင်ကောင်းစွာမသွေးဆောင်းလျှောက်တော်မူပါစေတည်း